မွေပြွန်ထွေရုကဂျင်းဖော်တီဗီရှိကလမန်ကောနာခပ်တော်လာကအိုင်ဒိုင်ရှိကလမန်ကောဂျင်းဖော်မုကတာနာမပြင်းစာနီထဲရူဒီမြူရှာမုံချွာနီယန်ချန်နီဖဲမစ်စနာနျူးစတာနေကောတမ်ဒွန်းဆာမနာရေမရှာလောဝိုင်ထဲမကောက်ဂရုပင်းရှင်ရာတရာအမကျော်အင်ဒိုဂျီကင်ရာနာဦးနီထဲနှချုံဦးမနမ်နီခရစ်ချန်ဖာခရုမဝမိုင်အိုင်ဖဲဆွန်ငါမိုင်ရေဖကမြူကတာမြန်ဖြန်ဒပ်နီကောနေလမန်เพียงมังทุช่างง่ายแท้ลักนังนี่เพ่ครุมรากับง่ายเร่เย็นเพียงมันแท้มาจันอ้ามจอมาคุมกนูนี่แท้มากนูนี่กนิงเร่ไอ้เนียดสัมพานี่แท้ครุมช่างง่ายนี่เพ่แต่มาดุนมันอะไรมาชาโลวายแท้มาโกกรุปิงชิงราตราอ้ามจออินโนจิกิงานาอูนี่แท้อินชงอูมานำนี่คริสังพาครุมว่าไม่เพ่ส่วนง่ามายเร่ออตุบาชตากอนมัชตาทุมจุคราสาดูคริงซ่าอินชงอุมนำนิชาไกรโตมาใส่อุพันนีล้อไม่ซอนมุงกันชิงราจราคนคังพงอายุซีเอ็นกอนนลีมามัดนาจพันเรลิสตะล้อไม่อูนิมุงล้อไม่เร่อินโดจีกินราเดชนิชกูตูช่างไงอินชงอุมนำจพันโกมุนละข้องรำไงไรนาแต่นิงน้ำตูจพันลูกลอเชียลามอุพงนีสุนัยอินชงอุมนำนิเพออินโดจีกินรานาอินโดนองนงคุณนงเทช่างว่ามกามลงมุลุเอเรจิมได้พังมาชาโลวายมจอชนีคันงายังนงคุณนงมกามลงมวยลามนงคุณนงก่อนคังฤทธิ์คำโกมิจนันยูสจันเอเดสุนัยအဲ့တော့ကြီးကလူသားများတော့လူများတဲ့နေရာမှာတော့တိတ်တော်မနေတော့ဒါမဲ့မနေ့ပိုင်းမနေ့စောစောပိုင်းအဲ့ဒီမှာနေပြီးတော့နေ့လယ်ပိုင်းကိုကျတော့နောင်ခွန်ဘက်ကိုပြန်ကူးတာမျိုးအဲ့လိုမျိုးနေကြတယ်ရအင်းတို့ကြီးကနာချအစခရင်ဆိုင်ဥပန်မလုံးကိုခါကကြနာခရုံကနူနေဖေးတမ်ရှာနာအစခရုံငယ်ဥပန်နေရဖေးချေလူဝိုင်ဖကန်ဆလမ်ဇာနာညုံပင်မရေနင်းချန်ချလမိုင်နောင်ခွန်နောင်ကိုခနောင်ငိုင်ရဲချေခဖွန်ရီလိုအိမ်ကျော်ဒေရှရာချဥပန်ခုမခရာမူလူဝိုင်လမ်ညံပင်မရေနာဆလံလငယ်စနိုင်ချက်ဖူတော့အမေမစားလို့လို့အကြီးရတယ်ဒီတဲ့ရှိနေချောင်းငါ့ဘာဆိုနေစမတွေ့တော့အရှိခါရုံချက်တဲ့ကံငါခန်းငါလို့ဆိုတော့ဒီလိုလည်းတမ်းဆော်ရရမောချက်ချင်းတော့ကြရတယ်ဒေဖန်တဲ့နုံကောနာခဖွန်ရီနိဖေးလာကောင်းနာငါရီမိုင်နီငါကဘာချက်လန်းနာငါရီမိုင်နီလို့ဝိုင်းမချောဦးနီယမတူမလူမရှားတမ်းရှရာကိပဝိုင်းဖေးမူလူဝိုင်လမ်းစနိုင်ဒေရှာင္ကာရှုံရှင်ခန်ငါကိုစီဘန်းနာခွေရင်လာလူဝိုင်းဦးနိဖေးလုံစင်းမောခန်စတူတိုင်လမ်းနီငါဝိုင်ဖေမုံတဆနိုင်ထရုမကမ်စင်းကိုတိုင်ဖောင်းအင်နိုဂျီကင်ရနာလုံထုံမိုင်နောမုံမုံကိုင်းကျဲမယန်ချက်ဘာနီလန်းနာဂျာထူဝိုင်နီဂရောလောဝိုင်ရေရှင်နီရှနာဂျာထူဝိုင်မကျော်ရှင်ပူပူတိုင်ချေခွန်ဘာလောဝိုင်မကျော်ဦးနီမဒုံတန်လူရှိုင်ခါကတာနာခရုံကနူနီယမဝိုင်ဖေမူလူဝိုင်လမ်းကကအင်နိုဂျီကင်ရမရှာလငိုင်မုံဆနိုင်ရေရံဘာဂျာထူဝိုင်မကျော်ဒီတာတာမကျော်လေးအန်တော့ငါဒီစံကတကငါကခါကောငါရေစံရင်းနေတော့ရောမတော်လားရောမတော်လားကျွန်တော်အခုနေရမတွေ့မောင်းစံကနာမတုံးလို့ရှာရငါခတ်သူ့ချက်ခံဒါဖြူတုံးမတုံးတော့ဒါမတုံးတော့ဖွဲနေတော့ခန်းချစားနေရဒါနုံဖွဲလို့မတုံးရတော့လည်းရေနေပတ်တော်နေရောမတော်လားထိတ်ထန်ကဂျာထူဝဲလငါရမကျော်ရှာနေရချေနံဖုန်ချေပုံဆက်စီလောလောကြိုင်လငါရမကျော်မုံဦးနီယမရမရလမ်ချတင်းပိုင်တင်းနာပြနေလမ်စနိုင်ခနာခရုံကနူနီချေဦးနီမကျူရှင်နူငိုင်းအင်ဒိုနောင်ကိုမြမမုန်တန်ချကပါတိကေခနောင်ရိုင်းနာကင်ရနာဦးနီချေအင်ချုံဦးမနမ်နီယာဦးတရှရာခုနာမကော့မကိုင်မုန်ကန်ချအခက်ကေခအိငိုင်ကင်ရခုမဆတန်ဒိုင်မြမမုန်တန်နာရမ်ဆာကင်ရလငိုင်ရေဖကန်မြုကတာမြန်ဖြန်ဒပ်နီကိုဒိုင်လမန်ဖြန်မန်ထူငိုင်ထေလက်နက်နီခရုပရာกับฉันทำงานมั้งจ๊อมาชาสีคลาอันนี้งานเร่พักกันกินราชราชกุฏะมีเพียงมานี่เดลแมนเพียงมันทุช่างงานเร่เทนักนักบานีครุมระกับฉันทำงานมั้งจ๊อกินรามชาณีครามจิสีสุมาณีงานเร่ลำกินรามชาณีสุนเร่สิ่งมุมเรกตานากองสันตองก่อกุยคาสับยาคากิยินจังเทปุ่มนันไดมเรนิธาမြန်ပြမနီဖြင်းရှမှုရှမငါအိုက်တဲ့ရှနိရှနာနတလက်နကဘာတင်းရွန်ကပ်ငါအိုက်ဘတ်ခုံဇန်ဝါဆိုင်ဖေဆူနေရီနုံဘတ်တာကုမစုမြရှနာတေကွန်ကောင်စန်တေတုံကောမရီတေမြန်ပြန်တပ်ကွန်လက်နကဘာကပ်အမကျော်တမ်ဆူမာလထဝန်ခရူတင်ဇာမတ်အိုက်တဲ့မုန်ချွာရှီယာလထခရမကြီးဝါနာမရဲလငယ်အဆက်စီဆူမတ်အိုက်ဖေကင်ရာမရှာနငယ်ကိုမီချီနန်ညစ်ချနေတဲ့ယနာဇန်ဆူနိုင်
妈，你们看喽，哦，做生是狼你咋爬你咋，那个可爱看过，说不上你的，第一个也哪个爱想哪个啊？应该你我们那边那司机从过去是也蛮爱。蒙说你阿拉不然面前骂你偏什么什么爱陪，你那时候爱阿那，归看人下那爱蒙，也那种孙爱。两头两个姐姐婆呢，生意都叫他们姐姐婆呢。有的家里在留米，有的家里留米，一点点家里嘛多，干那个嘛，就得讲婆呢。也在面片，你跟那空啥子那么高？怕讲你个大片什么什么空啥伢爱热天，跟那么啥你陪没啥讲，木搞木搞，是带伢爱么做？新拉个三那么多，没要变伢爱啦。怕讲跟那那讲伊都是啷个爱蒙孙奶奶。ยันเพียงกองเสียงก่อนกลอนาราละตะป่วยอ่ะมันดูมันมองมุกลุมกระตายิ่งจะพันถะขอมง่ายแท้สีมัดไอเนี่ยยิ่งจะพันนี่แพะถะบางง่ายลำเจริญไอมันมองมุกลุมกระตาเสียงง่ายลกเมื่ออุปขังสลังนี้เจริญนี่นั่นต่างง่ายพังง่ายช่างนะจะพันขันถะง่ายลำชิมลำมาไม่จบมิ่งนิสโปรไอกินรำชาละง่ายสุดไงบางไม่ดิ้นไม่นะยังไม่ทันถ่ายอ่ะที่นี่เพื่อว่ากงยุ่ยฉวนกงยุ่ยช่วยที่เพื่อว่าไปบังตาถูกลงอ่ะไหมเอาตัวบาสตามังอายาชนิก่อนพังนะเสียงง่ายอุบขังตัวนี้ก่อนเพียงลานี้เทเราอติกอันนังจินชพุนขันถ่ายง่ายลำเจริญไว้เอ้ยบังแล้วเดี๋ยวบุยบังละบุยบังแล้วว่ามึงมึงเจอเลยที่นั่งแต่ก็จะบังว่าหนักอ่ะไม่เห็นได้เนี่ยคิงของคนหนึ่งระดับตาป่วยมาไทยแพ้เมียนเพียงกองสีก็มงชวานี่เส้นดันบาเพจะเทะตามตมก็นะมงตนาขอขังอาณาเพจซิงไลและข้องหนิงนาไอพังระลับไว้ใบกลัวนำประตูจะพันทางไอมงเร่มิจินาเฟเดรจองท่าสังชีชรินและดักตึงสะอามดูจองอับไม่ใส่เร่มิจินาเฟเดรจองอาชงนาปังละไงเทะปังละข้องท่าลูลุงดัดไอซีดีเอ็มทาช่างล้มตายจงมานี่ไปลูลุงนำมาจูโยชิตานากลัวไอริลามมิจินาเฟรเรจงนาลิคัมโกสเนรีอาคุจะรู้แบบนี้ว่าเขาเล็กเล็กันนะชินาไปลามาแบบนี้มาแต่เมื่อวันเช่นนั้นบอกลูอินเดียเช่นเนี่ยอาคุโยรู้จริงก็ขันที่ป่าเลยบอกสังชีลดัดติงซาสัมปวยไทยนำมาดูชกชนไลกาเพนูมบาสตาคุมงายาชนีก่อนดิซิมบาสตาคุมลียาชนีดูคราพังชุมตนชกชนรานาเรเทมิจินาเฟเดรลจงอาเฟซบุ๊กไลกามันกอนามงชกชนไลกาเพลูลาไมเอรีสังชีลดัดติงซางุสนาเรียมจอเอ็นยูจีอโซยาพาจีดัมบุโกงายกราจงโกทีมลุงตัวไอจงมานิคุนาสังชีลดัดติงซาเพไทยนำมาดูซาดูชกชนไมเอลามมิจินาเฟเดอร์จงนาลิคัมวาสเนรีสัมปวยไทยนามาดูก็เอ็นยูจีอสุยามาสุนเทมเรนออนไลน์ที่จงนี้คอนคลอมัดนาเรลัมจีลุไอมิจินาเฟเดอร์จงก็ยาเจมยามามุงตนามาสาคูนาจงมานี้อภจินดูชรินจัดไอนิเปไปกับป่านามาดูยอชตาไอที่พอตนตาไอเอ็นยูจีอสุยาภจีจับปูกอนาและท่าสังออนไลน์จงละไงมูเรยันเพียงมันเทมาจานามาจอมาคุมกนูนีเทมาชุบรองมากนูนีก็กนิงเรไอมิตรสังพานีเทครุ่มช่างไอเพะขับดัดลาลูนาเรถึงดวงเมียมามึงดันโดมเรลังไงนะกวนตากกชาลังไงชามากนูลังไงเชียนันแปมลีลังนากชาชงไงเงินนะมาชุบรองไงเรลาละบุงดีเทนอบชักลาใจชีว่าจังก็อันเชนมาชงไงคุณนี่ก็มีกิจงกับตั้งจังก็ไงก็คุณดวงนี้มันก็ทำเอาไว้ใจบุงดีเทวัดชัดในนี้มึงก็อันเชนอันก็จะก้อนเทวัดชัดได้ก็พอมีเรลิงก็จึงพอมึงโตมันโมกินวังมองบุกลงวะวังมาเรชาชนุงไงเรเอาตัวบาสตาปะพังละไงชาชามาชงไงถอยตัวไอจันชาตาเพกใบด้านชอมเพียงยันตะบังก็สังไงพังมาจันจะครึ่งสีไม่เจนเชียนตาที่ไปทางวันนะมาชงไงลายเรมองมุกลุงกจานาวาวังกุมบังลุงจานองป้องไทมเรนิชาเมียนเพียงกองสีเพียงมันนีจครึ่งครึ่งจูวานนาเมรีกจานาอันตานิเพวันนาไดเทบุงลีเทมงบมจครัดไงไม่จอมาคุมกนูนิเทมากนูนิช่างกาเมรีมิชานียองคริสตังงามาไอเรเมียนเพียงกองสีนีเมรีกจาช่างวาชกูเมรีมิชานีก็ชิมัยชราเดพรองยันนามจูจินจินงาตอไรเรมังงางุนนาปัดมีรามชานโนไรชิยังเมรีมังเกาชาเพียงกองสีนี้เพียงมานีดูใส่งานนาตาไตเจนมาชุบรองไอเจนพริ้งชิยังกำลังไปพรองยันราสนาเพพอมีเรลิงโกเต้าคราวเจมกังต่อใส่เร่แต่กินรานิชาวันบ่มุ่งแต่ช่างหลับเพียงดับแกงเอมุ่งชัวมกบมกาพุงพีทีเอฟปงพงพุงนี้เจเพียงกองสีนี้กษัตริย์กลาเปลี่ยนตัวง่ายไรนากินรามชานีโกชิมัยชราเดพรองยันงารายเร่อดูบาสตาคุณง่ายชนิดชา
ndape skram dan na shimai shrade phrong yenai chen phomi ri ling che rao mong muklong cha na wa wang kumbang lungja nangpaung taimari ni khanna kinram shani ma gaji che ma khum gnu ni yong phrong yen warai phe sanai ma khum gnu ni che ma shu phrong ngai ni ko tako boda phyen kim da bang go tu doi re che rai kham ga cha lam kon la chang lam luai phe ma khum gnu la ngai sanai re alone pura che han pa bu chule che ni ya bo na che han ne mo phwe bu a ho an di dong wa a se ni kong ni na cha ra di a lu mo twa yu phi bu na se se yong ne pe kha le chu lo a lu mo bo chan the ni khu na mong muk long si rong de sa na si si kon la chang kham la na ma tu mong cha kum pro de m kha ba ya ma jo thung kring si ni the che ai khu si kon la chang toi lam che lu ai re တကောဖျံယံကမ်ချာဖောမီရယ်လင်းချေရာမာခုမ်ကနူနီမာဂနူနီမရိခွန်ထရမ်ကိုလောင်နာကဘန်ဆန်နီယမ်ချိုမိမချီခရမ်ရှာငိုင်ရှာငါခမ်ကချာလမ်ကွန်လချန်ငိုင်နီငါယမ်ချိုဘိုင်ရှငိုင်ဝါနာမာနီချေဂနူနုမ်နီယမ်ချူမိဆန်ငါမအရေရှန်တဲ့ဖျံယံငိုင်တကောဘောဒါကိုဝဝောင်မရိခွန်ဆန်ကေချွန်ယံမနင်မလီရှိထရမ်ကောရိုင်ရိုင်းနာဖျံမဆာလချလနာပင်ငိုင်အလန်ကောင်မရေမကောချငိုင်ရေတဲ့တကောဖျံကင်ဂရုပယန်နာအန်တနီခန်မြန်ဖျံကောင်စီနီစနက်ခရမရာကပငယမချောခရမကြီးခရမိုင်မရှာနီငိုင်ချေဖျံတဘောင်ချမုံရှင်လမ်ပခမ်ငိုင်ရေမွန်မိုမုကလုံမလီခမရေနီချမုံမြန်ဖျံကောင်စီဖျံမာနီချတာမီချမဆုမယာဒရမ်ဒူရှန်နာမရေကချခရမရာပူရှန်ငိုင်ချေအန်တနီဖေမုံဝန်နချချန်မိုင်ရေတရှိန်ကမရိနာမရိမရှာနေဖေရင်လာနာမရှာကောင်မကော့မကာကလောအိုက်ချေအတုပစင်ရီရဲလမ်နေဖေချခရင်ခရင်ကလောငိုင်းမချောရှင်လုံလမ်လူအိုက်ချေမရိမရှာနေမုံချခရင်ခရင်ဂျုံတတ်ကရမ်နာဖရောင်ယန်ငါရိုင်လမ်ရှင်လမမချောမြင်းစုံနိုင်ဂနူနုံလငိုင်းဒိုင်စွန်စနိုင်ready for ready ya ထုတ်ကအများအားဖြင့်ပြီးတော့မှတောက်နေရတဲ့အချိန်ကအခုချိန်ရတာအဲ့ဒါကအိုက်တေးရွာတဲ့မဟုတ်ဘူးသူတို့ကွာလေးရွာသွားတဲ့ရွာရောက်နိုင်တဲ့ရွာအခုချိန်ကအကုန်လုံးတောက်နေရတာလေမြန်ဖြန်မာနီကို bridge ကူရှောင်းနာရှန်တီမီဘူချဖရောင်းအင်းနီဖေမုံစနတ်တေကပိုင်လမ်နီဂလောငိုင်းဖေမတဆနိုင်တကောဖျင်ရင်ကံတဲ့ဒူတော်ငိုင်းနီကိုရွှေခန်းပလခုံးချကလောင်ဖင်ဖရောင်းနာမရေတီဘိုင်လူဝဟရေချေမဒေလန်ကိုမိုင်ပင်မဆိုင်လမ်ဆနိုင်ရမကူမုံတာကူရံကိုကျနာဝနာရဲ့တန်တော်တန်မဝမ်နိုင်တာမကောမကြီးကောဖနဲ့ကူကူဖနဲ့ကောမြန်ဖေးမနာမချကိုရှင်ကျမအန်ချေတော့ဝါနာမုံဖြစ်မှန်တယ်ကောဘာယူနာမုံစနာခန်မုံခါချီကျမနေကြငါမြန်ဖင်ကောင်စီချေ KNA PTF ပုံဖုံတပ်နီကိုမန်မောကင်ဝင္ကချနာမော့ရွှေကူမန်မောဒေရှရနီခန္နာ KNA တပ်ချေနီယမရေမကောတဲ့မချန်ဘင်ငါမအရေနုံဘာစတာရှင်စုံမြချနီချမုံရွှေကူမြို့ကုန်းနင်းချွန်စီတော်မရေချမရှုပ်ရောင္ငိုင်းမကနူလင္ငိုင်းအန်ကြမကောက်ချမြင်ဖြန်ကောင်စီကွန်ကပ်တတဲလင္နကဘာခရတ်ကဘွိုင်းမချိုတေမကနူကိုစိကကြုံနာစီမတေလမ်စီတော်မရေမရှာလင္ငိုင်းစွန္ဒနိုင်ဌာနချေလူဟိုင်မရေမရှာနီကိုဖျက်မစားမချောနီချက်ပိရှရာတဲ့ဘရုံကွေယင္ငိုင်းရဲချေရှင်ဒုံလမ်ဂရိုင်းလူရှိရဲချေစင္ငိုင်းမြစ်နီချေဒနီချေလနီငါရှလိုင်ရင္ငါမအရေမြချနာနျူးစ်ချာနယ်က TV ရှိကလမောင်ဖဲ့ခပ်ဒတ်ငိုင်းနုဝဖုနော်နီယောငွေပြောခမ်းကြငါမြစ်ကလော